ଯାଉଛି ଭୋକରେ ମୋର ପେଟ ପାଟଣ করে ଜଳି ଯାଉଛି ମୁଁ ଭୋକରେ ସମ୍ଭାଳି ପାରୁ ନା ରେ ପୁଅ କିଏ ହେଲେ ଖୋଜିବାକୁ ଯାଉନ ମଜିଆ ଭାଇ ଯାଇଛି ବଣକୁ ଫଳମୂଳ ଖୋଜି ଆଣିବା ପାଇଁ ଏପର୍ଯ୍ୟନ୍ତ ଆସିନାହିଁ। ତମେ ଟିକେ ଏଠି ଅପେକ୍ଷା କରିଥାଅ ମା, ମୁଁ ମଜିଆ ଭାଇକୁ ନିଶ୍ଚୟ ଖୋଜିକି ଆଣିବି। ତମେ ଟିକେ ଏଠି ଅପେକ୍ଷା କରିଥାଅ। ଯାରେ ଅର୍ଜୁନ ଜଲ୍ଦି ଖୋଜି ନେଇ ଆସିବୁ, ନହେଲେ ମୁଁ ଭୋକ ସମ୍ଭାଳି ପାରିବିନି ରେ। ତାହେଲେ ଠିକ ଅଛି ମା, ତମେ ଟିକେ ଏଠି ଯାଉଛି ମା, ତୁ ଟିକେ ଅପେକ୍ଷା କରି ରହିଥା। ଏଇନେ ଯାଇକି ମୁଁ ମଜିଆ ଭାଇକୁ ନିଶ୍ଚୟ ଖୋଜି ଆଣିବି ମା। ଯାଉଛି ମା, ଯାଉଛି। ଭୋକରେ ମୋ ପେଟଟା ଜଳି ଯାଉଛି ରେ ବାପ। ଏତେବେଳେ ତୁ କଣ କରିଥିଲୁ? କରିବି ମା, ମଧୁବନରେ କ୍ଷୀରର ଦୈତ୍ୟ ସହ ଯୁଦ୍ଧ ହେଉଥିଲା ମୋର। ଏ ଦେଖ ମା, ମୁଁ କେତେଗୁଡ଼ା ପାଚିଲା ପାଚିଲା ଫଳ ଆଣିଛି। ଆରେ ତୁ ଯୋଉଠି ଗଲେ ମତ ଗଣ୍ଡଗୋଳ କରୁଥିବୁ ରେ ପେଟୁ। ତୋରି ଲାଗି ଆମେ ଗୁପ୍ତ ବନବାସ ହେଉଛୁ, ଯୁଆଡେ ଗଲେ ସିଆଡେ ଦୁଷ୍ଟାମି କାମ କରୁଛୁ ରେ ପେଟୁ। ଯେତେବେଳେ ମୋତେ ଆକା ମାରୁଛି। ଆରେ ତୁ ଦୁଷ୍ଟାମି କାମ କରୁଛୁ ରେ, ଦୁଷ୍ଟାମି କାମ କରୁଛୁ। ଫଳମୂଳ ତ ହାଣି ପାରୁଛୁ ରେ। ସେ ରାକ୍ଷସକୁ କାହିଁକି ମାଡ ମାରି ଆସୁଛୁ? ସେ କଣ ମାରୁଥିଲେ, ମୁଁ କଣ ତାକୁ କର ନାଇଁ ତାନ୍ତି। ଆରେ ତୁ କାହିଁକି ଜୀବନରେ ମାରୁଛୁ ରେ ପେଟୁ? ଫଳମୂଳ ଖାଇ ମୁଁ ବୃକ୍ଷ ଛାଇ ତଳେ ଶୋଇଥିଲି, ସେ ମୋତେ ଆସିକି ମାରୁଥିଲା। ମୋତେ ମାରିଦେବାରୁ ତାକୁ ମଧ୍ୟ ମାରିଦେଲି। ଏଥିରେ ମୋର କଣ ଭୁଲ ହେଲା? ଆରେ ମାରୁଥିଲା ବୋଲି ମାରି ଏକା ଦେବୁ ରେ ପେଟୁ। ଦୁଷ୍ଟାମି କାମ କରୁଛୁ, ଫଳମୂଳ ତ ହାଣି ତାନ୍ତୁ ରେ ପୁଅ। ସେ କଣ ମାରୁଥିଲା, ମୁଁ କଣ ତାକୁ ଛାଡ଼ିଦେବି? ସେ ଗୋଟେ ସାମାନ୍ୟ ରାକ୍ଷସକୁ। ମୁଁ ତ ଫଳମୂଳ ଖାଉଥିଲି, ଶୋଇଥିଲି, ସେ ମୋତେ କାହିଁକି ମାରୁଥିଲା? ମୁଁ କଣ ଛାଡ଼ିଦେବି? ଆରେ କଣ କଣ ଆଣୁଛୁ ଦେଖା, ମତେ ବହୁତ ଭୋକ ହେଲାଣି। ଏଇଠି ତୋ ପାଇଁ କେତେ ଗୁଡ଼ା ପାଚିଲା ପାଚିଲା ମିଠା ମିଠା ଫଳ ଆଣିଦେଇଛି ତୋ ପାଖୁଅ ପାଟିରେ ଖାଇବା ପାଇଁ। ଆଉ କଣ କଣ ଆଣୁଛୁ ରେ ପୁଅ, ଭୋକ ହେଲା। ଏଇଠି ତ ଆଣିଛି ଆମ୍ବ, ପଣସ, ସପୁରୀ, କଦଳୀ। ଗୋଟିଏ ଫଳ ନା କହୁଛୁ, ପେଟୁ ଫଳ ମାନଙ୍କ ନାଁ କହୁଛୁ, ଏମିତି ଦେଖେଇ କହିବୁ ରେ ପୁଅ। ଏଇଠି ଦେଖେ, ଆମ୍ବ, ପଣସ, ସପୁରୀ, କଦଳୀ, ପାଚିଲା ଅମୃତଭଣ୍ଡା। ଆରେ କେତେ ଖାଇବୁ ମା? ଆରେ ପୁଅ, ମୁଁ ତ ଗାଧାଏ ନାହିଁ, ଖାଇବି କିପରି? ଆରେ ମା, ଏ ପାଖରେ କେଉଁଠି ପାଣି ନାହିଁ। ଏକ ପଥର କୁଣ୍ଡରେ ଥିଲା, ଦନାଇ ପାଣି କି ଭରି ନିଆଛି, ସେ ପାଣି ଗାଧେଇ ପକା। ଆରେ ଦନାଏ ପାଣି କି ଗାଧାଇବି କିରେ, ଉଦକ ସ୍ନାନ କରିନେବି। ପାଣି ଯଦି ଗାଧେଇବ ନା ମୋ ଦେଇଦେ, ଆଉ ତୁଣ୍ଡ ଦେଇଦେ।
ଏ ଫଳମୂଳ ଆମେ ସମସ୍ତେ ବସିକି ବାଣ୍ଟିକି ଖାଇବା। ସମସ୍ତେ ବସି ପଡ ଇଆଡେ ସିଆଡେ କେମତ ହବନି। ଆଉ ତୁ ଆଗ ସ୍ନାନ ସରିକରି ଆସେ ଗ ତାପରେ ଫଳମୂଳ ବାଣ୍ଟି ଦେବୁ। ତୁ ଆଗେ ଗାଧେଇନୁ। ହଉରେ ଇଆଡେ ସିଆଡେ କେମତ ହବ ମୋ ବାଙ୍କୁଲି ବାଡିରେ ମାଡ ମାରି ଚାଲ ଛଡେଇ ଦେବି। ହେଲା ଆଗ ଗାଧେଇକି ଆସୁନୁ। ଓ ଯାଉଛି ଆସେ ଫଳମୂଳ ବାଣ୍ଟି ଦେବାର ମା ମତେ ବି ଭୋକ ହେଲାଣି। ମୁଁ ଯାଉଛି ଆଉ ଶୀଘ୍ର ଶୀଘ୍ର ଗାଧେଇକି ଆସେ। ସ୍ନାନ କରି ଆସ। ହଉ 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 ଯା ଆଗ। ଏ ଫଳମୂଳ ସମସ୍ତଙ୍କୁ ଏ ଭାଇମାନଙ୍କୁ ବାଣ୍ଟି ଦେବୁ। ହଉରେ ଇଆଡେ ସିଆଡେ କେମତ ହବନି ରେ। ବାଣ୍ଟି ଦେବ ସମସ୍ତଙ୍କୁ ବାଣ୍ଟି ଦଉଛି। ସେଇଠି ଭାଇମାନଙ୍କୁ ଗୋଟେ ଗୋଟେ ଦେଲେ ମତେ ଦୁଇଟା ଦେବୁ। ଦେଉଛି ରେ ଦେଉଛି କାହିଁକି ସେମିତି ହଉଛୁ? ମତେ ଗୋଟେ ଅଧିକା ଦେବୁ। ଦେଉଛି ରେ ପେଟୁ। ଆଉ ବାଣ୍ଟି ଦେ ବାଣ୍ଟି ଦେ। ଏମାନେ ସମସ୍ତେ ଇଆଡେ ସିଆଡେ ବସୁନ ତୁ ଏ ପାଖରେ ବସି ମୁଁ ଏଠି ବସିବି ଗ। ବସରେ ବସେ। ଆଉ ବାଣ୍ଟି ଦଉନୁ। ମାନେ ଇଆଡେ ସିଆଡେ କେମତ ହବ ମୋ ଭାଙ୍କୁଲି ବାଡି ଦେଖିଛ ଗୋଟେ ବାଡି ଦେଖ ଇଆଡେ ଗୋଟେ। ଦେଉଛି ରେ। ଏ ମା ମୁଁ ଏଇଠି ବସିଛି ଆରି ଗୋଟେ ଦେ। ବାବା ଯେତେ ଖାଇଲେ ଫଳ ସବୁ ମିଠା ଛାଡୁନି ଆଉ। ବାବା ଆରେ ମୂର୍ଖ ପେଟୁ ଭଲ କି ବସି ଖାଉନୁ। କଣ ତା ପାଟିଟାକୁ ଏମିତି ଆୱାଜ କରୁଛୁ? ଏତେ ଆୱାଜ କରି ଖାଉଛି ଭଲ କି ଖାଇଲେ ହବ ନାଇଁ। ମା ଭୋକ ହେଉଛି ଗୋ। ହଉ ଗୋ ବାড়ি ଦେ ବାড়ি ଦେ। ବଡ ଭାଇ କୁ ଆଗରେ ଦେ ମା ବଡ ଭାଇ କୁ ଆଗରେ ବାড়ি ଦେ। আরে পতর দনারে গাদাই পানি ফলমূল বাটি দেলে জননী। পতর দনারে গাদাই পানি ফলমূল বাটি দেলে জননী। বসি খান্তি পাঁচ ভাই সমস্তে বাটি খুঁটি। বাড়ি দিয়ন্তি যুধেষ্টিকু আনন্দে মাতা কুন্তি। বাড়ি দিয়ন্তি যুধেষ্টিকু আনন্দে মাতা কুন্তি। কেতে খাইবু রে হাঁডি পেটা যেতে দেলে তোতে অন্টু নাই রে মূর্খ। ছড়েই ছড়েই ସବୁ ତକ ଖାଇ ଦଉଛୁ। ଏମାନଙ୍କୁ ଭୋକ ହଉନି ତତେ ଏକୁଟିଆ ଭୋକ ହଉଛି। ମୁଁ କେତେ ଯୁଦ୍ଧ କରୁଛି ତୁ ଜାଣିଛୁ? ମୁଁ କଣ ଜାଣିନି? ମୋରେଇ ଦେଲୁ ରେ ପିଲା କେତେ ଖାଇବୁ?
ଓ ପେଟରେ କଣ ବାଘ ପୁରିଛି କି କଣ ବାଘ ଅବସ୍ଥା କରିଛି ଏ କାହିଁକି ଏମିତି ହଉଛୁ ସୁସ୍ୱାଦ ଫଳମୂଳ ମାନ ଆଣିଛି ପବନ ନନ୍ଦନ ତୁ ତ ଆଣିଛୁ ରେ କାହିଁକି ଏମିତି ହେଇଯାଉଛୁ ରେ ଦୁଷ୍ଟ ଆମ୍ବ ପଣସ ନାରିକେଳ କମଳ ଲେମ୍ବୁ ସଇତେଣ ଅତନ ଭୋଗରେ କଲେ ଆର ଆଳସନ ଗଇ ତାଙ୍କ ଶରୀର ଅତନ ଭୋଗରେ କଲେ ଆର ଆଳସନ ଗଇ ତାଙ୍କ ଶରୀର ପତ୍ର ପାରି ହୋଇ ଶୋଇଲେ ଚାରି ଭାଇ ଏକାଠି ଏକା ଭୀମ ସେନ ଗଣରେ ଶୋଇଲେ ମାତା କୁନ୍ତୀ एका भीम सेन गणरे शैले माता कुंती अरे पेटू ता भाई को मारू ओहो रे दुष्ट मोरुडी खिया ए तोते मोरुडी खाऊ रे मूर्ख दुष्ट पेटू मादळ केते खाइबो रे टोका अरे आउरी ता भाई को मारूची तोते मारिबार तो भाई ऊपर मौसा को मारूची दुष्ट अरे तोते मारिबार तो भाई को तू मार देउछु नहीं बाहाना करुची हांडी पेटा जेते देले मध्य अंटू नाही तो पेटरे कोन भांग बसा करिची गोटाए रोगी थिली खाइबी बोली की 3-4 दिन होला उपवास रे रही अछि औ सेईटा को मध्य झिकी टाणी खाई दउछु रे मूर्ख ओ हला मो भाग्य से आउ ए मो भाग्य रे जाउची सेया मते भोगिबा को पड़िबो बाबू रे भीम तू टिके कळ लंबे की बो अरे तो कळ रे मुंड रखी के शयन करबी ए मा घर हरण्य असुर मानकर भूमि देखि बसु बेसी देखुथबे जाग्रत रे बापा मा ए कोन असुर मानकर भूमि रे बापा मा मु थाउ थाउ तुमर किछि हबनि ग तुम निचिंत रे सही पड़ो मु तुम माननकु एखा जगी बसी रहिबी जदि कोन असुर आसीबो एटी मारी मु ताकू शेष कर दिगो तुम निचिंत रे सही पड़ो मु एखा जगी रहिबी आमा तुम मो कलर सही पड़ो आगो हे प्रभु आज हमको एते बड़ दंड देउछ काई की अरे मां हमर गर्भधारिणी मां हमर हमरी सागर से जंगल रे बुली बुली केते दुख पाउची प्रभु केते दुख पाउची ई कौन कल प्रभु आम प्रति एते बड़ निर्दय हल काई की प्रभु
କାହିଁକି ଚାରି ଭାଇ ସୁସ୍ଥେ କରତେ ଶୟନ ବ୍ୟାକୁଳରେ ଚିନ୍ତା କରେ ବୀର ଭୀମସେନ। ହେ ପ୍ରଭୁ କାହିଁକି ଏମିତି କଲ ପ୍ରଭୁ କାହିଁକି ଏମିତି କଲ? ବ୍ୟାକୁଳରେ ଚିନ୍ତା କରେ ବୀର ଭୀମସେନ। ବ୍ୟାକୁଳରେ ଚିନ୍ତା କରେ ବୀର ଭୀମସେନ। ଶଳା ମାଛି ମାନେ ମା ଉପରକୁ ବସ। ଧନ୍ୟରେ ବିଧାତା କଲୁ କେଡ଼େ କଥା ଧନ୍ୟରେ ବିଧାତା କଲୁ କେଡ଼େ କଥା ଭୂମିରେ ଶୋଇଲେ ଆଜି କୁନ୍ତି ପରିମାତା ଭୂମିରେ ଶୋଇଲେ ଆଜି କୁନ୍ତି ପରିମାତା। हे प्रभु आज मो माँ भूमि रे शयन करिसंती पांच पांचटी भाई थाई मुठाई सुख देई पारिलुनी प्रभु धिक आम जीवन को धिक आम जीवन को भूमि रे शोइले आजी कुंती परिमाता भूमि रे शोइले आजी कुंती परिमाता। हस्तिना राज्यर पाटराणी होई शयन करियछंती डालकु बिंचाई शयन करियछंती डालकु बिंचाई स्वयं निरंजन हटंती जुदेष्टि स्वयं निरंजन हटंती जुदेष्टि दीति कृष्ण भाई मोर वीरय अर्जुन दीति कृष्ण भाई मोर वीरय अर्जुन दीति कृष्ण भाई मोर वीरय अर्जुन।
হ্যালো এ ভৌণী, এ ভৌণী কিডম্বিকি, এই দেখ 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 কি সুন্দর নর মানব গুড়াক জঙ্গল ভিতরକୁ ଆସି କ୍ରନ୍ଦନ କରୁଛନ୍ତି ଲୋ ଭଉଣୀ। ଆଜି ଆମ ଭାଗ୍ୟ ବଳରେ ମଧୁ ବଂଶଟା ଝୁଣ୍ଟି ଯାଇଥିଲା। 505ଟି ମରଦ ଟକା ଆଉ ବୁଢୀ ଗୋଟିଏ ଦେଖିଲ ଭଉଣୀ ଦେଖ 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 ସେଇ ବୁଢୀଟା ଦେଖ ଦେଖ ଶୟନ କରିଛି ଆଉ ସେମାନେ ବସିକି ସମସ୍ତେ କାନ୍ଦୁଛନ୍ତି। ଆରେ ତେଲିଆ ହେଇଥିବ ଏମାନଙ୍କର ମାଂସଟା ଚର୍ବି ହେଇଥିବ ଚର୍ବି। ବାବା ବାବା ଏମାନଙ୍କର ମାଂସଟାକୁ ଖାଇଲେ ଆନନ୍ଦ ଲାଗିବ ଭଉଣୀ। हे भौणी हिडम्बिके आला से मानव मानଙ୍କୁ ଧରିକି ନେଇ ଯିବାଲା ଆଉ ଗୋଟିଏ ପଡ଼ିଆ ହଣ୍ଡିରେ ସିଝେଇକି ଖାଇବା। हाँ भाई केते सुंदर सुंदर नर मଣିଷ गुड़ाक ए भाई अरे देखो ना से मझिर टोकाटा ना केते सुंदर देखा जाउची इमा अरे से मोर घइता होंता की मु ताकू केते सुंदर करे रखी थांती। अरे तू दानवी से माने होचंती मानव दानवी आउ मानवर मिलन केमिति हबल ना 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 मिलन केबे होई पारिबनी। जा शीघ्र से मानक धरी नहीं आसीबू आनंदरे गोटिए बढ़िया रोस्ट करिकी खाइबाला रोस्ट करिकी खाइबा। हाय अरे चलो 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 से को धरी नहीं जीवा। अरे देखो लो भौणी देखो लो भौणी पर्वत तले बसी कर छंदी भालेनी भालेनी भालेनी। रोज पंचड़ी मरद बुढ़ी गोटे कतई बधई छिरे आनी। अरे पंचड़ी मरद बुढ़ी गोटे कतई बधई छिरे आनी पंचड़ी मरद बुढ़ी गोटे कतई बधई छिरे आनी। अरे ताकू मुगामारी धरी आड़ रे सुके गरीबा मांस भजन रे। ए भौणी बुझी पारलु तो बहु दिन गेला नर मांस रे चाखी ना ये बाटीटा मोर रे। अरे जाओ धरियाण जाओ धरियाण कहवा भंजन देखिला लो गड़ी गलानी गलानी गलानी। रोज पंचड़ी मरद बुढ़ी गोटे कतई बधई छिरे आनी। अरे पंचड़ी मरद बुढ़ी गोटे कतई बधई छिरे आनी पंचड़ी मरद बुढ़ी गोटे कतई बधई छिरे आनी।
ବନ୍ଦୀ କରିବା ପ୍ରତିଦିନ ଗୋଟେ ମାରି ଖାଇବା ଏ ଭଉଣୀ ବୁଝିଲୁ ତ ପ୍ରତିଦିନ ଗୋଟେ ଗୋଟେ ମାରି ଖାଇବା ଏକା ସାଙ୍ଗରେ ମାରିବାନି ରେ ଭଉଣୀ ଏକା ସାଙ୍ଗରେ ମାରିବାନି ଭଲ ତିଅଣ ମିଳିଛି ଆଜିରେ ତେଲ ମସଲା ଦେଇ ଭାଜିବା ସରର କରି ଭଜା କରିବା ଭଉଣୀ ଭଜା କରିବା ଆରେ ଭଉଣୀ ତୁମର ବିଳମ୍ବନ କର ଦେଖ ସୂର୍ଯ୍ୟ ଡୁବି ଗଲାଣି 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 ପାଞ୍ଚଟି ବରଫ ବୁଢୀ ଗୋଟିଏ କଦଇ ବଦେଇଛି ରେ ଆଣି ପାଞ୍ଚଟି ବରଫ ବୁଢୀ ଗୋଟିଏ କଦଇ ବଦେଇଛି ରେ ଆଣି ପାଞ୍ଚଟି ବରଫ ବୁଢୀ ଗୋଟିଏ କଦଇ ବଦେଇଛି ରେ ଆଣି ଚାଲ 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 ସେମାନଙ୍କୁ ଅବିଳମ୍ବନ କରି ଶୀଘ୍ର ଧରି ଆଣିବୁ ମୁଁ ଏମାନଙ୍କର ମାଂସଟା ଆଗରେ ଖାଇବି ଲୋ ଭଉଣୀ ବହୁତ ଦିନ ହେଲା ନର ମାଂସ ଖାଇ ନଥିଲି ଚାଲ ଭଉଣୀ ଚାଲ ଶୀଘ୍ର ଧରି ନେଇ ଆସିବୁ ଚାଲ सत कौच केते सुंदर सुंदर नर गुड़ाक ताहले जाओ भाई तमे मसला तैयार करके रखी था मु एमान को थोरी नहीं आसीबी ए भाई अरे जाओ ना शीघ्र जाइकी मसला तैयार करके रखी था मु एमान को थोरी नहीं आसीबी हलो भौनी ताहल मो आसुचे एथर ई मन को शीघ्र शीघ्र जाइकी धरी आनिबो मानव गुड़ाक मो भौनीता सीत नहीं आसिले तम मानकर मांसटा मो आनंद रे गटी गटी करी खाइबे टोकार मांसटा मो आगरे आनंद रे बसी खाइबी लेग पीसटा तैयारी करी ताको चकड़ा करी खाइबी बे हाँ खाइबू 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 सला कालिया मुआ ए खाइबो कालिया मुआ सला खाइबो खाइबो आ तो पाको आत सला को देबी जे गुटे बाड़ी तो दाम तो सब जीव झड़ी आउ ये झिटकी मुंडी सळी झिटकी मुंडी आसिके एठारे करी हसुची ए झिटकी मुंडी ओकणी मुंडी ए जो बलिया वासना होचंती माने केते दिन हला पानी पानी गादेई छंती कि नहीं ची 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 दुर्गंधिया वासना छी देखो तो आउ एटी आसी की कोन आसी ता भाई सहित ए हसुची करूची हां भाई सेई टोकाटा मन को मोर बताउची इमा से टोकाटा भारी सुंदरिया भाई से टोकाटा भारी सुंदर देखा जाउची हलो भौनी से सुंदर हो कि असुंदर हो सेटा देखिबनी शीघ्र से मानकु धरी नहीं आसीबो ओ आसुची
ଆସୁଛି ଭଉଣୀ ଗ୍ରମ୍ବିକେ ଆସୁଛି। 아수지 호리 이런미게 아수지 ইমা সেই ଟୋକାଟା ନା ଭାରି ସୁନ୍ଦର ଦେଖାଉଛି। ଆରେ ଭାଇ ଯଦି କହି ନଥିଲେ ମୁଁ ସେଇ ଟୋକାଟାକୁ ମୋର କଇତା କରି ରଖନ୍ତି। କେତେ ସୁନ୍ଦର ଦେଖା ଯାଉଛି ମୋ ଇମା। ଆରେ ତା ରୂପ ଗୁଣ ଚେହେରା ଆରେ ଦେଖିକି ନା ମୁଁ ଆଉ ଥୟ ଧରି ପାରୁନି। ନା ନା ମୁଁ ଯାଇକି ଟିକେ ତାଙ୍କ ନିକଟକୁ ପଚରା ଉଚରା କରିବି। ଭାଇର କଥା ନ ମାନିଲେ ମଧ୍ୟ ମତେ ଖାଇଦବ। ଭାଇର ଆଦେଶ ପାଇକି ମାହାର ଲାଗି ରମ୍ବିକି ଭାଇର ଆଦେଶ ପାଇକି ବାହାର ଲାଗି ରମ୍ବିକି ଧରି ଭୟଙ୍କର ତା ରୂପ ବେଶ ବିକଟାଳ ଦାନ୍ତ ଦୀର୍ଘତା କେଶ ଧରି ଭୟଙ୍କର ତା ରୂପ ବେଶ ବିକଟାଳ ଦାନ୍ତ ଦୀର୍ଘତା କେଶ ଆରେ ଚାଲଇ ସେ ଖିଡ଼ି ଖିଡ଼ି ଘସିକି से भीम से भीम से भीम से रूप देखी रे से भीम से रूप देखी से भीम से रूप देखी रे से भीम से रूप देखी আরে পোকা চড়ি না সালঙ্গল নুয়া কি জীব ব্যাঘ্রণ প্রায় দেব মানবে দুর্লভ ইমা কেতে সুন্দর দেখা যাচ্ছে মই টকাটা আরে দিয়ে যদি মো পতি হন্তা কি গধরড়ি প্রায় সে যে করুথায় রাব মর্ধমণ্ডলরে সরিসম কিয়ে হব রেনর ছার জীবুরে গাই ধরা পড়িଅଛୁ ମୋ হাতে তুই রেনর ছার তু জীবুরে গাই ধরা পড়িଅଛୁ ମୋ হাতে তুই আনন্দ গ্রাস করিবি নেকি से भीम से भीम
ସେ ଭୀମସେନ ରୂପ ଦେଖି ରେ ସେ ଭୀମସେନ ରୂପ ଦେଖି ସେ ଭୀମସେନ ରୂପ ଦେଖି ରେ ସେ ଭୀମସେନ ରୂପ ଦେଖି आरे दूर देखी भीमसेन मूर्ति गिड़म्बिकी कामे घारी गईला न पारे मुचिकी भावइया को मने करी विपत्ति की छन छन हुए मन ता चेहरा देखी छाड़ी राक्षसी रूप तार मोहिनी प्राय लगी सुंदर छाड़ी राक्षसी रूप तार मोहिनी प्राय लगी सुंदर आरे रति उमा सदृश चंद्रमुखी से भीम से भीमसेन रूप देखी रे से भीमसेन रूप देखी से भीमसेन रूप देखी रे से भीमसेन रूप देखी वीर रसिक सुंदर आपण क्यों देश आसीच ए माने तुम भाई ना कौन से बुढ़ीटा तुम माँ होइथिबो बोधे मो गिड़म्बिकी मो भाई गिड़म्बका पठेइछंती आपण मानको धरिल वज्र कवचर राक्षस नंदिनी मु काहाकु बा होइनी तुमे मोर पति हुआ मु तुमको संसार सब सुख देबी जाहलरा धन दरब टंका सुना सब मिलिबो नाई कले शीघ्र एठु पळै जा बाबू मो भाई आसिले समस्त को मारी खाई दबो ए नहले आछना मो संकर टिके प्रेम कर ए बाबू ए अरे तुमको देखिला बेले ना मो मोर जमार माननी ए सतरे मु तुमको देखिना अरे भीतर भीतर तुमको भलो पाई सारिची अरे आछना बाबू ए अरे थरे मते आलिंगन करिनिया ए बाबू अरे मना करनी अरे आछना हेलो शीघ्र चली जा पागली झियो
ତତେ କଣ ଲାଜ ଲାଗୁନି? ତ ମାନ ମହତ ଲାଜ ଶରମ ବୋଲି କିଛି ନାହିଁ। ଯାଉଛୁ ନା ଏଇନେ ଦେଖିବୁ? ପଳା ଶୀଘ୍ର ଏଠି ପଳା, ନହେଲେ ଭଲ ହବନି। ଯା ଚାଲିଆ। प्राप्त हो बोली कि अमर नाट्य अनुष्ठान तरफ अनेक अनेक धन्यवाद ज्ञापन कर अरे बाबू, अरे नाही कोणी मग, अरे असं हेलो ना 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 कौची पर तते चली जा बोली अरे कौन तू बुझी पारु न जा शीघ्र एठू चली जा एठू चली जा। हेलो पागली झियो युवक टकाटा को देखिलारु ना एटी आसिक कहूची ए बाबू मु तुमको भलो पाइबी मु तुमको प्रेम करिबी। पागली झियो जाउछ ना एने देखिबु न हाँ बसी था ये बसी था जीवनी मु तो जानी ना चिन्ही मो सांगर तू प्रेम करिबु जा शीघ्र पळा पळा एठू पळा। इमा केते रागी लोकटा मो टिके कोई देलारु कोन ना रागी जाउछंती। ए बाबू सतरे मो तमे रागिले ना भारी सुंदर देखा जाउछ मो तुम रूप चेहरा देखी ना मु पूरा फिदा ही जाईची। ए अरे अच्छा ना मत टिके कोळ को बसई आलिंगन टिके कर दिया। ए बाबू अरे अच्छा ना मना करेनी म, अरे असं ना मग तो मोचाडी कुआडे भी जिपिनी सतरे म तुमको बहुत ଭଲ ପାଏ ନା ମୁଁ ଯିବିନି ସତରେ ମୁଁ ତୁମକୁ ବହୁତ ଭଲ ପାଏ। ଆରେ ଆସ ମ हो ला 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 ला। ए बाबू अरे अच्छा ना अरे तुम रूप देखी मन लगिला हे विदेशी वाला करी नियम तो गला माला हे विदेशी वाला अरे करी नियम तो गला माला हे विदेशी वाला तुम जो बर चेहरा को देखी छाती मत लिखी गला होई भी घरुनी करी नियरानी भागर से भेट गला हे भी छैला कभी छैला कभी छैला तुम रूप देखी मन लगिला हे विदेशी वाला करी नियम तो गला माला हे विदेशी वाला करी नियम तो गला माला हे विदेशी वाला।
ঘর তুম আসিଅছ কেণে যা যাবর জাতি কয় বুলুଅছ বনে ସରି ଆରେ ମୁଁ ଯୋଉଠି ବୁଲେ ଯୋଉଠି ଖାଏ ଯୋଉଠି ରହେ ଯୋଉଠି ଶୋଏ ଏ ତ ପଚାରିବାର କିଏ ଅଛି ହେଲା ଏସବୁ କିଛି ପଚାରି ଚାହୁଁଛୁ ତୁ ଚାଲି ଯାଉନୁ ଏଠୁ ସବୁ କିଛି ପଚାରି ହଉଛି ପାଗଳି ଝିଅ ଯା ଚାଲି ଯା ଏ ବାବୁ ଆରେ ପଚାରି ଦେଲାରୁ କଣ ଭୁଲ ହେଇଗଲା କି ହେଇଗଲା କି ତୁ ଚାଲି ଯାଉନୁ ନା ମୁଁ ଯିବିନି। আরে কেউ দাসে ঘর তুম আসিଅছ কেণে যা যাবর জাতি কয় বুলুଅছ বনে ও হো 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 লা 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 ও হো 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 লা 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 আরে বিধাতা তুমକୁ ଏମିତି ରୂପରେ କେତେ ଦିନ ଗଢିଥିଲା ଜଣା ଯାଉଅଛି ହୋଇଥିବ ତୁମେ ରାଜା ପରିବାର ପିଲା ହେବି ଛଇଲା କେବି ଛଇଲା କେବି ଛଇଲା ତୁମ ରୂପ ଦେଖି ମନ ଲାଗିଲା ହେ ବିଦେଶୀ ବାଲା କରିନିଏ ମତେ ତ ଗଳାମାଳା ହେ ବିଦେଶୀ ବାଲା କରିନିଏ ମତେ ତ ଗଳାମାଳା ହେ ବିଦେଶୀ ବାଲା हे सुंदरी ଫଳମ ସାଧବୀ ରୂପମ ଲାବଣବତୀ ନାରୀ ସଚି ସାବତୀ ପାର୍ବତୀ କିବାଠୁ ସଚି ସ୍ୱର୍ଗତ ଯେ ଆସୁ ହୋଇଦେବ ନାରୀ ମୁଁ ଜାତିରେ ମାନବ ଉଠି ବଡ଼ ଦୁଃଖୀ ମୋ ସେ ପ୍ରେମ କରି ହୋଇବୁ କି ସୁଖୀ ମୁଁ ନ ତୋର ଯୋଗ୍ୟ ସ୍ୱାମୀ ଆରେ ଚନ୍ଦ୍ର ନାନୀ ପ୍ରେମରେ ଛୁ ମାନେନି ଚେଟି ଶୀଘ୍ର ଚାଲିଲା କହିଲି ତତେ ଚାଲିଲା ଯା ଚାଲି ଯାଉନୁ ना बाबू मु जीविनी अरे सत्य कहूची अरे तुमको मु जदि न पाइले ना मोरी जीवी बाबू ए तुम बिना मो सत्तरे मोरी जीवी जदि मते न नब ताहले एठी मु जहर पे कि मोरी जीवी बाबू मोरी जाउनु मोरी जा तू कौन मरलु को बाको बंधु बांधव ए मते कहूची ए बाबू मोरी जीवी पागली झियो अरे मरुनु तोते के मना करूची अरे का जियो का बसुनी का नातुनी का गरुनी मत तते जानि केमिति मु गरुड को रखिबी हैं अरे बाबू नाइ कोनी मो अरे आस सतरे मो तुमको न पाइले मरी जिबी हेलो कहूची परा तते तू का झियो का बुआसुनी का नातुनी का घरुनी मु तते केमिति न जानी मो घरुनी करी रखिबी ना सुंदरी चली जाओ अन्य युवक देखि कि तमे ता साथी रे सुख संसार करिवो अरे मो कथा चिंता करबी तमे ना बाबू अरे अन्य को जदि भलो पाइबा परे हेले
ମୁଁ ତୁମ ପାଖରେ ଆସି କାହିଁକି ନେଉରା ହେଇଥାନ୍ତି? ନା, ତୁମ ବିନା ମୁଁ ଏ ମନ ପ୍ରାଣ ଆଉ କାହାକୁ ଦେଇପାରିବିନି ବାବୁ, କାହାରିକୁ ଦେଇପାରିବିନି। ତୁ କାର ଝିଅ କାବୁଆ ଶୁଣି ତୁ କେମନ୍ତେ ମୋର ହେବୁ ଘରୁଣୀ। দেব কন্যা পরিসব দিশিছু মন লোভা, দেব কন্যা পরিসব দিশিছু মন লোভা। আম পাঁচ জন ঘটু অরক্ষ প্রাণী, তু কার ঝিও কাবুয়া শুনি। তু কেমন্তে মর হেবু ঘরুণী। না বাবু রাজার বন্ধু রাজাঙ্কর নন্দন, কুমার পাঞ্চ ভাই মো নাম ভীম সেন। বুঝিল সুন্দরী, পণ্ডু রাজাঙ্কর নন্দন হটু আমি, মো নাম ভীম সেন। কুমার পাঞ্চ ভাই মো নাম ভীম সেন। যতু ঘর পড়িল মারিলু ছজন, যতু ঘর পড়িল মারিলু ছজন। গুপ্তরে বুলুচু ঘর বনানি, তু কার ঝিও কাবুয়া শুনি। তু কেমন্তে মর হেবু ঘরুণী। हे सुंदरी, तमे जदि मो प्रेम एते आकृष्ट ताहले मु तुमको गोटाए कथा कहबी, सेही कथा जदि राजी हेले मु तुमको निश्चय घरणी करी रखिबी प्रिय। अरे मु तुमको गोटे जिनस मागबी, से जिनस जदि देई परिबो ताहले निश्चय मु तुमको मो प्रियासी करी रखिबी। कुह बाबू, अरे कौन मागिबा को चाहो? मो जीवन मागिले मध्य मु हसी हसी এই জীবনে মু তোমাকে দেই দেবি। কুহ না বাবু, তম ভাইর মৃত্যু বাণ, তম ভাইর মৃত্যু বাণ তম হাতরে থিব, সেই মৃত্যু বাণ যদি মতে দেই পারিব তাহলে নিশ্চয় মু তোমাকে ঘরণী করি রখিবি। তম ভাইকে মু যুদ্ধ করি পরাস্ত করি পারিলে নিশ্চয় মু তোমাকে মো জীবন সাথী করি রখিবি। কুহ সুন্দরী, সেইটা কোন দেই পারিব?
ଓ ତାହେଲେ ସେଇଥିପାଇଁ ତମେ ଏତେ ବଳ ପର୍ଯ୍ୟନ୍ତ ନାଇଁ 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 କହୁଥିଲ ନା? ଏ ବାବୁ, ମୋ ଭାଇର ମୃତ୍ୟୁବାଣ ମୋ ହାତରେ ଅଛି, ମୁଁ ତୁମକୁ ନିଶ୍ଚୟ ଦେଇଦେବି। ଆରେ ତୁମ ପ୍ରେମ ପାଇବାକୁ ହେଲେ ମୁଁ ଯେକୌଣସି କାର୍ଯ୍ୟ ମଧ୍ୟ କରିପାରି ବାବୁ। ମୋ ଭାଇର ମୃତ୍ୟୁବାଣ ମୋ ହାତରେ ଅଛି, ମୁଁ ତୁମକୁ ନିଶ୍ଚୟ ଦେଇଦେବି। ଆରେ ମୋ ଭାଇ ମହାଦେବଙ୍କୁ ତପସ୍ୟା କରି ବର ପାଇଛି। ବଜ୍ରାଙ୍ଗ ଦେବ ବଜ୍ର ହେଲା ବେଳେ ନାଭି ଦ୍ୱାରେ ପଶିଲା ନାହିଁ, ଏଣୁ ନାଭି ଦ୍ୱାରେ ଶକ୍ତି ପାଇଲେ ମୋ ଭାଇର ମୃତ୍ୟୁ ହବ, ମୃତ୍ୟୁ ହବ। ଧନ୍ୟ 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 ହିଡ଼ମ୍ବିକି, ଧନ୍ୟ ତୋର ସାମ୍ପ୍ରତି ଏଥେ ଭକ୍ତି ନିଜ ଭାଇର ମୃତ୍ୟୁ କଥା କହିଦେଲୁ ମୋତେ। ମୁଁ ମଧ୍ୟ ତ୍ରିବାର ସତ୍ୟ କରି କରିଛି ଗରିଣୀ। ଆସ ପ୍ରିୟ, ଆରେ ଆସ ମୋ କଳକୁ ଆସିଲା। ଏ ସତରେ ଏଥର ମତେ ଆଉ ନାଇଁ କହିବନି ନା? ନା ସୁନ୍ଦରୀ, ଆସ ତାହେଲେ ହେଇଯାଉ ଆମର ପ୍ରେମ ମିଳନ। ଆସ, ଆରେ ଆସ ମୋ କଳକୁ ଟିକେ ବସିଯାଅ। ଏଇ ହିଡ଼ମ୍ବିକି, ଆରେ ଆସିଆ।